ନାଇଁ ହବ ତାହେଲେ ଆଜ୍ଞା, ଲାଗ୍ବା ତାହେଲେ। ଆହୁରି କେତେ ଘଣ୍ଟା ଲାଗ୍ବା? ମୋର୍ ଯିବାର ଅଛେ, 12ଟା ହେଲାନ ପରା। 4 ବାଜିବା ଆଜ୍ଞା। ନାଇଁ ହେଇପାରିଲା ପରେ କାଁ କରବେ? ମୁଇଁ ଆଡଜଷ୍ଟ କରୁଥିଲି ବି ନାଇଁ ହେଇପାରବା। ପଇସା କ୍ଲୋଜ୍। ଶୁଣ, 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 ଆଜି କିସ୍ତି ଦେବ, 4 ବଜେ ତ କହୁଛେ କିସ୍ତି ଦେବ, ମତେ ସବୁ ପଇସା କ୍ଲୋଜ୍ ଦରକାର। ମୁଇଁ ତମର ଏମିତି ହିସାବରେ ପଇସା ନେଇ ନାଇଁ ପାରେ। ଠିକ୍ ଅଛେ, 4 ବଜେ ମୁଇଁ ପହଞ୍ଚେଇ ଫୋନ୍ ପେ କରିଦେମି। 4 ବଜେ ପଇସା ଦେବି କହିଲ ଯେ, ହଁ। ମତେ ସବୁ ପଇସା କ୍ଲୋଜ୍ ଦରକାର, ଯେନ୍ ପଇସା ବି ତମକୁ ଦେଇଛେଁ, ହଁ। ମତେ ସେ ସବୁ ପଇସା ମତେ କ୍ଲୋଜ୍ ଦରକାର। ସବୁ ପଇସା କେନ୍ତା କ୍ଲୋଜ୍ ହେଇପାରବା କେନ୍ତା? ଆପଣ କହିଦେଲେ କେନ୍ତା ବୋଲେ? ଆଉ ପଇସା ନେଲା ବେଳକୁ ମତେ ଏସବୁ ଜିନିଷ କହିନା ଯେ ଏମିତି ଲେଟ୍ କରି ପଇସା ଶୁଣୁନ, ମୁଇଁ ତ ଦେମି ବୋଲଛେ ନା, ନାଇଁ ଦିଆ ବୋଇଲେ ସେଟା ଗୋଟେ ଅଲଗା ହଉଥିଲା। ତମେ ଦେବି କହୁଛ ଯେ, ମୋର ବି 100ଟା କାମ ଅଛି, ବୁଝିପାରିଲ କି ନାଇଁ? ଦିନ ଆସି 12ଟା ହେଲାଣି, ତମେ ଯଦି ପଇସା ନାଇଁ ଦେଇ, ତମକୁ କେନ୍ ହିସାବରେ ମୁଇଁ 4ଟା ତକ ଘରେ ଟାକିବି? ତମେ ତ ଜବ୍ ତମେ ଆସି ନାଇଁ ପାରେ ନା। କହିଦେନି ପୁରା ଏଟା, ଦେଖୁଛ। କାଁ କହିଲ ମତେ? ଏଟା 1000 ଟଙ୍କା ନେଇଯାଇଛନ୍, 4 ବଜେ ଆଡ଼େ ଦେମି ବୋଇଲେ ମୁଇଁ। ସେଟା ନାଇଁ ଦେମି ବୋଇଲେ। ଏମିତି ତ ନାଇଁ ହୁଏ ନା। ତୁମକୁ କହିଲି ନା ଗୋଟେ ଜିନିଷଟେ ସକାଳୁ? କି ନାଇଁ କହେ ତମକୁ? ମୁଇଁ ତ କାଁ କରବି କହ? ନା, ଅସୁବିଧା ଅଛେ ବୋଲିକରି ମୁଇଁ ତ ନା କିସ୍ତି ନାଇଁ ଦଉଥି କେଁ, ପଚରୁନ୍ ତ, କିସ୍ତି ଦଉଥି। ମତେ ସେ ଅସୁବିଧା କଥା ନାଇଁ କୁହ ବାବୁ, ତମେ ପଇସା ନେଇଛ ଏବେ, ବୁଝିପାରିଲ କି ନାଇଁ? ତମକୁ ପଇସା ଦେଲା ବେଳକୁ ମୁଇଁ ସବୁ ଜିନିଷ ନାଇଁ କହି ଯେ ମତେ ଲେଟ୍ ରେ ତମେ ପଇସା ଦବ, କି ମୁଁ 4 ବଜେ ତକ ଟାକିବି ପଇସା ଦେବି, ଏସବୁ ଜିନିଷ ମୁଇଁ ତମକୁ କହି ନାଇଁ। ଟାଇମଲି ପଇସା ଦେବାର ଅଛି। ବୁଝିପାରିଲ କି ନାଇଁ? ଟାଇମଲି ମାନେ ଟାଇମରେ। ନାଇଁ ପାରେ, 4 ବଜେ ଆଡ଼େ ନେଇ ଦେମି, ପହଞ୍ଚେଇ ଦେମି। ଆଁ? 4 ବଜେ ଆଡ଼େ ନେଇ ଦେମି ବୋଇଲେ। 4 ବଜେ ତ ମୁଇଁ ଅପେକ୍ଷା କରି ନାଇଁ ପାରେ, ମୋର କାମ ଅଛେ। ମତେ ପଇସା ନେଇ ଡିପୋଜିଟ୍ କରବାର ଅଛି ନା। ଦେଲେ କହେ ପହଞ୍ଚେ ନାଇଁ ପୁରା, ଅଫିସ କେ ଯିମି ହେଲା। ଅଫିସ କୁ ଆଣିଦେବ ତମେ ମତେ? ହଁ। ନାଇଁ, ଅଫିସ କୁ ମତେ ଏତେ ତମେ ଆଣିଦେବା ଦରକାର। ତମ ଘରକୁ ଆସିଛ ତମେ ତ ଯଦି ଦେଇନା, ତମ ଅଫିସ କୁ ଆଣିଦେଲେ କାମ ମାନେ ଅଛି? ଏବେ ତ ନାଇଁ ନା ବୋଲଛେ ନାଇଁ ଆପଣଙ୍କୁ, କାଣା କହୁଛେ? ହଁ, ସେଇଟା ତ ମୁଁ କହିଲି ନା। ହଁ। ତ ବାପା ମା କୁହ ନା, ତ ବାପା ମା ଏଟା ଲୋନ୍ ନେଇଛ ନା? ମୁଇଁ ଜାନେ ତା କହୁଛେ। ପଙ୍କଜିନୀ କିଏ? ତମ ମା ତ? ହଁ। ତମ ବାପା ମା କୁହ। ଏଟା କରିଦେବେ। ନେବେ ହେଲା। 4 ବଜେ। ବୁଝି ନା ପାରିଲି। ହଁ, ଯାଉ, ଯାଉ, ଭଲ କଥା, ଭଲ କଥା।